ສະບາຍເລີຈຸມຄົນທີ່ຕິດຕາມຄລິບທີ່ໂອເຄີຍຖ່າຍເນາະ ພາກທຳອິດ ຄລິບກົມມູດນະ ຈະເລົ່າເລື່ອງທຳມະຊາດ ແຕ່ວ່າພາກກີ້ຈະມາພາກພິເສດແຍະ ທີ່ຈຸມຄົນຄົວອັນຖ່າຍອີກ ລາວສັງກະມ່ວນ ດອມຕິດກ້ອງຕິດລະເຍືອມ ແຕ່ເວລາໃນການຖ່າຍທຳໂດກໍຄ່ອນຂ້າງທີ່ຈະຊ້າໜ້ອຍໜຶ່ງ ເພາະວ່າຄາວຽກແດ່ ແປງອັນນະ ພັດລົມ ກົວອົມຕອນນີ້ ໝົງສົ່ງຕອນນີ້ ແລະ ຄ່ອນຂ້າງທີ່ຈະຊ້າແຍະ ຈາກເມືອງກໍຂໍໂທດຂໍອະໄພຄົນເກາະຕອນນີ້ແຫຼະ. ແຕ່ສຳລັບພາກກີ້ແລ້ວກໍຈະມາພາກພິເສດ ພິເສດສະເໝີທີ່ອວດແຍງທຳມະຊາດຮອບໆກຸງ ຫຼືວ່າທຳມະຊາດຕາມອົມມູດ ຣໍຍັງອົມມູດນີ້ວ່າກະ ກະ ດຶກ ຣໍເມີ ຣໍຍົນ ຣໍລະຫວ່າງ ຣໍກາງ ຣໍຈຸ ໂມະແນ່ໃນກວງອົມນີ້. ເອກີ້ກໍຈະມາຕຸດຮ່າງຕາມແກມອົມ ເຊິ່ງກໍມາຕຸດຮ່າງ 8000 ປີນະ ລາວສາມາດປະຍອງປະຊຶມ ໂອໂຄຣຍານໍ ລາວຈະເຕີປະຊຶມຕະກາງເດນະ ລາວອັນເຕີ ອັນຈະເຕີ ລາວຊອກຄູລກອຍ ຕະກອຍປວກ ລາວອາຈານຫຼັງເລີ ເຖິງຍານົບບູຊາຈຶ່ງເຕີເບືອນຕາມນະລາວ. ສຳລັບອົມມູດແລ້ວກໍຈະມາອົມທີ່ທຳມະຊາດເບລຍ ຕາມແກມອົມ ຕຸດສະອອງ ອົມຫູດເບລຍ ກລາງ ກະກໍມາກ ສຳລັບໂລດກຸງກໍມາປະໂລດ ປະໂມກະປະໂລດ ແຕ່ວ່າຄົນຈະມາໃນໄລກໍປະໂລດ ແຕ່ວ່າກະນີ້ໂລດແລ້ວບິອາ ເພາະວ່າກໍມັກກຸງມັກກາງ ຊອກເບີຊອກມາ ຊອກສຳລາ ຊອກອູນ ຕອນນີ້ຈະແມ່ນກະກໍໂລດ ແຕ່ວ່າກໍຈະບາງເຂດ ເຊິ່ງທີ່ປະຊາຊົນເນາະ ຕັດອູນເປັນເຂດຫວງຫ້າມ ຫ້າມຊອກ ຫ້າມເບີ ຫ້າມມາ ຫ້າມສຳລານີ້ແຫຼະ. ໂດຍສະເພາະກໍຈະມາເຂດແກມກຸງແກມກາງເນາະ ທີ່ການຫວງຫ້າມສຳລັບຄົນທີ່ຢາກດາເມືອງດາແຂວງ ຫຼືຢາກດາສະຫວັນ ສັນຟ້າ ເວດຮົບເວດຫາ ຈຶ່ງອະນຸຍາດອັນຊອກ ເພື່ອອອດນະເບີນະມາ ອັນນະຢ່າງກາມູດ ເຊິ່ງກໍເບລຍເລີ ເມື່ອຍເລີ ລຳແນວເມີນີ້ ອັນນະຕິດອົກຕິດໃຈ. ແຕ່ສ່ວນມາກກໍຈະນອນກະແຍວ ສຳລັບກະດຶກ ເຮົາໂບກເຮົາຕຣາກນີ້ກໍຈະບິອາແລ້ວ. ອັນເດຍົວເຣາະຍົວກວາດນີ້ລະໄດ້ມອງຍິກ ອັນເດຈະເບີກະນີ້ ເຣາະລະຮືແຕ່ລະບັດຫັ້ນກິນຕະຫຼອດ ກິນມອງນີ້ ໂດຍສະເພາະມາຕຳໝຶລປະໂມກະ. ອົມມູດ ເຊິ່ງບໍ່ມີໂຮງທີ່ຄວາມສຳຄັນສະເໝີຕໍ່ລະເຍືອມ ເດປະຊາຊົນກຸມມູດ ແລະກໍປຽບເໝືອນລະເຍືອມ ປະຊາຊົນກຸມມູດຈຶມຄົນ ກໍສາມາດຫຼໍ່ລ້ຽງປະຊາຊົນກຸມມູດ ແຕ່ນແນວເບີແນວມາ ຫຼືບໍ່ວ່າຈະມອງເລື່ອງການແຕ່ງສວນແຕ່ງຖິ່ນ ແຕ່ງເຣ ແຕ່ງເບະ ແຕ່ງເງາະ ຕະນີ້.